እመቦ ጳጳስ አው ኤጲስቆጶስ አው ቀሲስ አው ዲያቆን ዘኢተምህረ ወኢያእመረ መጽሐፈ ኪዳን ወሲኖዶስ ወዲድስቅልያ ወሥርዓተ ቤተ ክርስቲያን እስከ ፍጻሜሁ ወኵሎ ሕገጋቲሁ ዘጽድቅ ዘያበጽሕ ኀበ ፍኖተ ሕይወት ኢይባእ ለግብረ ተልእኮ ውስተ ቤተ ክርስቲያን። ወለእመ ቦአ በተኀብሎ ወድፍረት ይትመተር እማዕርጊሁ ወይሰደድ እምቤተ ክርስቲያን። ወለእመ ኮነ ለባዌ በትምህርተ መንፈስ ቅዱስ ፍጹመ ይባእ ለተልእኮ አእሚሮ ትእዛዛቲሆሙ ለአብጥሊሳት። ወዘይቄድስ ካህን ይቁም በፍርሃት መቅድመ ኵሉ ይስግድ ምዕረ ቅድመ ታቦት ወምዕረ ለቀሳውስት ወምዕረ ለዲያቆናት ወይንሣእ አልባሰ በእዴሁ ወይሚጥ ገጾ መንገለ ምሥራቅ ወይስግድ ሥልሰ ወይበል አቡነ ዘበሰማያት። ወካዕበ ይትመየጥ መንገለ ሕዝብ ወይነጽር ለእመቦ ዲያቆን ዘይትለአኮ እምቅድመ ይልበስ አልባሰ ፍጹመ። እስመ ለእመ ኢተረክበ ዲያቆን ዘይትለአክ ወዘይትራድኦ ለመልእክት ኢይትከሀሎ ለካህን ከመ ያውፅእ እምድኅረ ለብሰ። ወሶበ ፈቀደ ከመ ይልበስ ቀሚሰ ይነጽር ለእመ ነዊኅ አው ሐጺር እስመ እምድኅረ ለብሰ አኮ መፍትው ከመ ያውፅእ። ወእምዝ ይልበስ አክማመ ወይእስሮ በዝናር ወያስተጋብእ ሕሊናሁ ወኢይኅድጎ ይዒል ውስተ ግብረ ዓለም ወኢከመ ይፃእ እምአናቅጸ ምሥዋዕ ጥቀ ፍጹመ ከመ ገብር ዘየዐቅብ ወይተግህ ለቅኔ እግዚኡ። እፎኬ ፈቀደ ለመልእክተ እግዚአ ኵሉ ፍጥረት። ወለእመ ሀሎ ጳጳስ ይሑር ኀቤሁ ምስለ ልብስ ከመ ይባርክ ሎቱ ወያልብሶ። ወለእመ ኢሀሎ ለሊሁ ይባርክ ወይልበስ። ወአልባሰ ቅዳሴ እለ ይቄድሱ ቦቶን ይኩና ጸዓድወ ወአኮ ኅብራተ ወኢይቀድሱ በአሐዱ ሰምዕ አላ በክልኤቱ በገበዋተ ምሥዋዕ እመሂ ዐቢይ አው ንኡስ አው በቀንዲል ህየንተ ሠለስቱ ሰምዕ እስመ ሥርዓት በክልኤቱ ሰምዕ ይከውን። ወክልኤቱ ሰምዓት ክብር ወዕበይ ለኅብስት ወወይን። ወያብኡ አርባዕተ ጵርስፎራ በዕለተ እሑድ ወሠለስተ በካልኣን ዕለታት። ወኢይኩን ኅብስት ዘነቅዐ አላ ድኁነ እምኵሉ ነውር። ወሶበ ይወድዮ ለወይን ውስተ ጽዋዕ ያስተሐይጽ ወይነጽር ለእመ ኮነ ሠናየ አው አልቦ። ወዘይሠርዕ ጽዋዐ ኢይደይ ወይነ ብሉየ ወኢይቶስሕ ማየ ብዙኀ ዘይፈደፍድ እምሣልስተ እድ። ወለእመ ተረክበ ወይን ብዙኅ ይቶስሕ ዐሥረተ እድ እማይ ወኢያፍልስ እምዐቅመ ዝንቱ መድሎት። ወእምቅድመ ኵሉ ይትሐጸብ እዴሁ ካህን ወኢያይብስ ዳእሙ ይመዝምዝ ቦቱ ኅብስተ እንበለ ቡራኬ ነሢኦ በእዴሁ። ወእምዝ ይውጥን በጸሎተ አኰቴት ወይኩን ንቁሐ ወትጉሀ በጊዜ ቍርባን ከመ ያቅርብ ለሕዝብ ቍርባነ እንዘ ሀሎ ሙቁሕ ላዕሌሁ። ወኵሎሙ ምእመናን እለ ተጋብኡ ለነሢአ ምስጢር ቅዱስ ይቁሙ በህድአት ውስተ ቤተ ክርስቲያን ለሰሚዐ ነገረ እግዚአብሔር። ወአልቦ ዘይትናገር ወይስሕቅ እስመ ቤተ ክርስቲያን አኮ መካነ ነገር ዳእሙ መካነ ጸሎት። ወዘይስሕቅ በጊዜ ቅዳሴ ለእመ ኮነ ካህነ ኵነኔሁ አሐዱ ሱባኤ ወለእመ ኮነ ሕዝባዌ ይፃእ በውእቱ ጊዜ ወኢይትመጦ እምቍርባን። ወስብሐት ለእግዚአብሔር ዘወሀበነ ሥጋሁ ቅዱሰ ወደሞ ክቡረ ለዓለመ ዓለም አሜን።